ມາຈ້າ ຊິພາມາເບິ່ງວິທີການເພິ່ນເຮັດກັບເຜົາເນາະຈ້າ. ນີ້ກໍຈະເປັນອົກໄກ່ ມາປະສົມກັບແປ້ງເນາະ ແລ້ວກໍຕອກໄຂ່ ແລ້ວກໍເອົາໄກ່ລົງໄປຈຸ່ມໄຂ່ ມາຄູ່ກັບເກັບຂະໜົມປັງ ແລ້ວກໍເອົາລົງໄປທອດ. ທີນີ້ກໍມາຕຽມລ້າງ ແລ້ວກໍປອກມັນຝຣັ່ງເນາະ ພໍໄກ່ສຸກແລ້ວກໍມາພັກໄວ້ ທອດມັນຝຣັ່ງຕໍ່ບາດນີ້. ພໍສຸກແລ້ວກໍນຳຂຶ້ນຄ້າງໄວ້. ອັນນີ້ກໍຈະເປັນຫອມໃຫຍ່ເນາະຈ້າ ເອົາມາສັບໆໆ ໂລຍດ້ວຍນ້ຳມັນ ເທລົງໄປໃສ່ສາລະພັດຢ່າງຫັ້ນລະ ຜັກຊີໂລຍ ແປ້ງ ເພິ່ນຊິເຮັດອີ່ຫຍັງກິນ? ໂອ້ ປີ້ງແປ້ງ ເປັນຕາກິນຂອງເພິ່ນຢູ່ເດລະເນາະ. ແລ້ວກໍນຳສ່ວນປະສົມທີ່ເຮັດໄວ້ມາວາງ. ໂອ້ ໄກ່ມາທອດເຫຼືອງ ເປັນຕາກິນແທ້. ໂອ້ຍ ນັ້ນນະ ຊິເປັນແຮມເບີເກີແນວນະ. ໂອ້ ເປັນຕາແຊບຕານົວຂອງເພິ່ນຢູ່ຕົວລະເນາະ. ມາເບິ່ງອັນທີສອງ ຄືປາ ແລ່ປາອອກນະຈ້າ ເອົາແຕ່ເນື້ອມັນ ໜັງມັນອອກ ມາຫັ່ນ ຫັ່ນ ຫັ່ນ ວາງໃສ່ພາຊະນະ. ນີ້ຊິເປັນສົ້ມ ບີບສົ້ມລົງໃສ່ກະທຽມ. ໂອ້ ວິທີການທຸບກະທຽມ ມາເຈົ້າເລີຍ. ນີ້ຄົງຊິເປັນນ້ຳມັນງານັ້ນລະຈ້າ ມາຄຸກສ່ວນປະສົມແລ້ວ ແລ້ວກໍມາຊອຍຫອມໄວ້. ບັກແຕງ ຊອຍຫອມໃສ່ບັກແຕງ ພັກໄວ້. ບັກເຂືອເທດ ພິກຫຍວກສີແດງສີຂຽວ ເອົາໄປເຮັດກິນເບິ່ງເດີພີ່ນ້ອງ ເປັນຕາແຊບຄືເພິ່ນເຮັດຢູ່ບໍ່? ກະຫຼ່ຳມ່ວງ ຜັກ ຫັ່ນ ແມ່ນຫຍັງລະພີ່ນ້ອງ? ແມ່ນຫຍັງລະນີ້? ເນີຍ ຊີສ ແລ້ວກໍເອົາປາລົງໄປຍ່າງ. ພໍເສັດແລ້ວກໍເອົາມາວາງ. ໂອ້ ເປັນຕາແຊບຂອງເພິ່ນຢູ່ເດລະເນາະ ພຸ້ນນະ. ວ້າຍ ເປັນຕາແຊບຄັກວ່າ ຫິວເລີຍແຫຼະ ມາກິນນຳຈັກຄຳແດ່. ໂອ້ ເສັດໄປ. ອັນຕໍ່ມານະຄະ ແມ່ນຫຍັງອະ? ເນື້ອໝູ ຫັ່ນສັບ ເຮັດຫຍັງລະແນວ? ເອົາເບິ່ງດູ ພຸ້ນ ຂຽງກໍເອົາຖິ້ມບາດນີ້. ຫັ່ນບັກພິກຂຽວແດງ. ໂອ້ ວິທີການຫັ່ນເພິ່ນບໍ່ທຳມະດາ. ກະທຽມ ຫັ່ນ ສັບ ແລ້ວກໍມາປະສົມກັບໝູ ເຄື່ອງຄຽງ ສັບໆ ລວມກັນ ມາວາງໄວ້ໃສ່ແປ້ງ ແລ້ວກໍໃສ່ອີ່ຫຍັງຕ່າງໆຂອງເພິ່ນນັ້ນ ຄຸກໃສ່ແປ້ງ. ຂາດບໍ່ໄດ້ກໍຄືຫອມແດງເພິ່ນຊອຍນີ້ແຫຼະ. ຜັກຊີ ຫັ່ນ ຊີກໍຊິເປັນຊີຝຣັ່ງພຸ້ນເນາະ. ບາດນີ້ກໍຊິເອົາແປ້ງມາຫັ່ນ ນວດ ນວດ ນວດແປ້ງບາດນີ້. ປີ້ງແປ້ງ ເຮັດຄືເມນູມື້ກີ້ບໍ່ນີ້? ໂອ້ ປີ້ງໝູພີ່ນ້ອງ. ໂອ້ ປີ້ງໝູລະແນວນີ້ ໝູປີ້ງ ຊິເອົາມາຕຳບໍ່ ມາຍຳບໍ່? ທີ່ໜູກິນ ທີ່ໜູຊື້ມານະ. ລູກໄປຕື່ນແລ້ວພີ່ນ້ອງ ນອນ. ເອົ້າ ນີ້ປາ ສາມສີ່ໂຕ ຊິເປັນເມນູປາທອດອັນນີ້ພີ່ນ້ອງ ປາລາດພິກບໍ່ແນວນີ້. ໝາກພິກແດງຫັ່ນ ຂີງ ກະທຽມ ແປ້ງ ຫຍັງແດ່ລະພຸ້ນ ສາລະພັດພຸ້ນ. ເປັນຕາແຊບຂອງເພິ່ນຢູ່ເດລະເນາະ. ນັ້ນ ນັ້ນ ພຸ້ນ ເຮັດບັບໆໆ ພຸ້ນ ເປັນຕາກິນພະໂລ. ແມ່ ຢ່າເພິ່ງເວົ້າລູກ ແມ່ກຳລັງເບິ່ງອັນນີ້ ເປັນຕາແຊບຕານົວຄືຫຍັງ. ບັກນາວ ລໍແປັບໄດ້ບໍ່? ພຸ້ນ ກຳລັງຊິເວົ້າສ່ວນປະສົມໃຫ້ເພິ່ນເບິ່ງຢູ່ນີ້ ພຸ້ນ. ໂອ້ ໂອ້ຍ ນ້ຳມັນງາໂລຍລົງພຸ້ນ. ໂອ້ຍ ເປັນຕາແຊບຕານົວຄັກເມນູນີ້ພີ່ນ້ອງ. ໂອ້ ໃສ່ຮອດເຂົ້າໂພດ. ມີຫຍັງ ເຂົ້າໂພດໄປທອດນີ້ບໍ່? ໂອ້ ກະທຽມຂາດບໍ່ໄດ້ກໍຄືກະທຽມກັບຫອມໃຫຍ່ ຂີງຊອຍ ນະ ວ່າລະຕົວະ ຫອມໃຫຍ່ທຸກເມນູ. ໂອ້ ປຸກ ບັກພິກ ຕົວະ ນັ້ນ ຜັກອັນຫອມເພິ່ນຄືມາຕົ້ນໃຫຍ່. ໂອ້ຍ ເປັນຕາແຊບຕານົວຄັກ. ໂອ້ ເອົານ້ຳຈາກທຳມະຊາດມາໃສ່ຫຸງເຂົ້າ. ໂອ້ ແຊບ ແລ້ວລະບັດນີ້ ແຊບ.